མཁའ་མཉམ་འགྲོ་ལ་མཁྱེན་བརྩེ་རབ་དགོངས་ནས། གྲངས་མེད་གསུམ་དུ་ཚོགས་གཉིས་རབ་རྫོགས་ཤིང་། སྟོང་གསུམ་མི་མཇེད་ཞིང་གི་དཔལ་གྱུར་པ། འདྲེན་མཆོག་ཤཱཀྱའི་ཏོག་ལ་ཕྱག་འཚལ་ལོ། སྐྱེ་བ་ཕྱི་མ་མཐོ་རིས་ཡོན་ཏན་མཆོག། མདུན་གྱིས་མཛེས་པའི་དལ་འབྱོར་ལུས་ཐོབ་ནས། བསྟན་པ་ཚུལ་བཞིན་འཛིན་པའི་བཤེས་གཉེན་དང་། མཇལ་བའི་རྟེན་འབྲེལ་སྒྲིགས་ཤིག་འཇམ་པའི་དབྱངས། སོང་པ་སང་ན་ད་དེ་རིང་ང་ཏང་དེ་ནེ་ག་དེ་ནེ་བཤེས་པའི་སྤྲིངས་ཡིག་གི་དེ་ནེ་སློབ་ཚན་པོ་འགོ་འཛུགས་ཞུ་ཡིན། སོང་པ་སང་ན་ད་དེ་རིང་ཁེ་ཏེ་ནང་ག་ཁེ་ཏེ་ནང་ང་ཏང་བཤེས་པའི་སྤྲིངས་ཡིག་གི་སློབ་ཚན་པོའི་ནང་ཁེ་ཏེ་ནང་ཤོ་ལོ་ཀ་ག་54པའོ་ཞུ་ཅེས་ནོག། སོང་པ་སང་ན་ད་ཤོ་ལོ་ཀ་54པའི་ནང་ཁེ་ཏེ་ནང་དེ་ནེ་ཅི་གསུངས་ཏེ་འདུག་ཞུ་ན། དབང་ཕྱུག་ལུས་རྟོགས་དྲན་པ་བདེ་གཤེགས་ཀྱིས། བགྲོད་པ་གཅིག་པའི་ལམ་དུ་ཉེ་བར་བསྟན། འདི་ནི་བསྒྲིམས་ནས་མངོན་པར་སྲུང་བགྱིས་ཏེ། དྲན་པ་ཉམས་པས་ཆོས་ཀུན་འཇིག་པར་འགྱུར། གསུངས་ཏེ་འདུག་ག་ལེ། སོང་པ་སང་ན་ད་མདང་དེ་ནེ་དེ་ཡ་སང་སྔན་ལ་དེ་ནེ་ང་ཏང་ཨི་ལྟ་ག་གའོ་ཁེ་ཏེ་ནང་ད་མང་པོ་ཞིག་ཞུན་ཅིག་ཡོངས་ཏེ་ནོག་ཧ་ལེ། སོང་པ་སང་ན་ད་དེ་ཚང་མའི་ནང་ཁེ་ཏེ་ནང་ང་ཏང་དེ་ནེ་ག་ཐར་པ་དང་ཐམས་ཅད་མཁྱེན་པའི་ལམ་དེ་ནེ་སྒྲུབ་ལུགས་སྒྲུབ་སྟངས་ཡིན་ན་ཞལ་ལྟ་ཅིག་མང་པོ་ཞིག་མོལ་ལེན་ཅིག་སྐྱོད། དེ་ནེ་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས། དེ་ན་ཡང་དེ་ནེ་མངོན་མཐོ་ལྷ་མིའི་གོ་འཕང་སྒྲུབ་སྟངས་ཅིག་དང་ངེས་ལེགས་ཐར་པ་དང་ཐམས་ཅད་མཁྱེན་པའི་ལམ་སྒྲུབ་སྟངས་གཉིས་གསུངས་པ། ད་གལ་ཏེ་ནང་དེ་ནེ་ངེས་ལེགས་སྒྲུབ་སྟངས་སྐོར་ལ་དེ་ནེ་དེ་ཡ་སྔན་ལ་ག་ཡང་དག་པ་ཧ་ལེ་དེ་ནེ་ག་ཁེ་ཏེ་ནང་གསུམ་པ་ཡང་དག་པའི་དེ་ནེ་ལྟ་བ་སྒོམ་ཚུལ་ལ་མདོར་བསྟན་དང་རྒྱས་བཤད་གཉིས་སི་ནང་དེ་ནེ་ཡང་དག་པའི་ལྟ་བ་སྒོམ་ཚུལ་ལ་ག་རྒྱས་པར་བཤད་པའི་ནང་དེ་ནེ་དེ་ཀ་ན་ཁེ་ཏེ་ནང་ང་ཏང་དྲན་པ་ཉེར་བཞག་སྒོམ་ཚུལ། དེ་ན་ཙོགས་ལ་ལུས་དྲན་པ་ཉེར་བཞག་དང་དེ་ནེ་ཆོས་དྲན་པ་ཉེར་བཞག་དང་ཚོར་བ་དྲན་པ་ཉེར་བཞག་སེམས་དྲན་པ་ཉེར་བཞག་དེ་ཟུག་གི་སྐོར་ལ་མ་མང་པོ་ཞིག་གསུངས་ཏེ་སྐྱོད། ད་དེ་ན་ཁེ་ཏེ་ནང་དེ་རིང་ཁེ་ཏེ་ནང་ག་ཁེ་ཏེ་ནང་ང་ཏང་དེ་ནེ་ད་དེ་ནང་དེ་ནེ་ཡང་དག་པའི་ལྟ་བ་ཟེར་རན་པོ་ཅིག་ག་སྟོང་པ་ཉིད་རྟོགས་པའི་ལྟ་བ་ཞུ་བ་ནོག། ཡང་མེད་ན་ནི་ཆོས་ཀྱི་བདག་མེད་རྟོགས་པའི་ལྟ་བ་ཞུ་བ་ནོག། སོང་པ་སང་ན་ད་ཨིན་ན་ཟུག་གི་དེ་ནེ་ག་ནང་པ་སངས་རྒྱས་པའི་དེ་ནེ་ཆོས་ལུགས་ཟེར་ན་ཁེ་ཏེ་ནང་བདག་མེད་པ་ལ་གང་ཟག་གི་བདག་མེད་སྒོམ་སྟངས་ཅིག་དང་ཆོས་ཀྱི་བདག་མེད་སྒོམ་སྟངས་ཅིག་གཉིས་གསུངས་ཏེ་ཡོངས་ཏེ་ནོག། ད་སོང་པ་སང་ན་ད་དེ་ན་བདེན་པའི་དེ་རིང་ཁེ་ཏེ་ནང་ག་ཧ་ལེ་ང་ཏང་ལུས་སུ་རྟོགས་པ་ལ་ག་དྲན་པ་སྲུང་སྟངས། དཔེར་ན་མདང་ཁེ་ཏེ་ནང་ང་ཏང་ཨི་ཀ་ན་བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ་གསུམ་ག་ལམ་ཉམས་སུ་ལེན་པ་ལ་བརྟེན་ན་ཐར་པ་དང་ཐམས་ཅད་མཁྱེན་པའི་ལམ་ལ་བརྟེན་ནས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་ལུགས་སྒྲུབ་སྟངས་སྐོར་ལ་ཨིན་ན་གསུངས་ཏེ་སྐྱོད། ད་སོང་པ་སང་ན་འོ་ན་ད་ལམ་བསླབ་པ་གསུམ་གྱི་ཉམས་ལེན་ཟེར་མཁན་པོ་ཁེ་ཏེ་ནང་བདེན་པ་ཐར་པ་དང་ཐམས་ཅད་མཁྱེན་པའི་ལམ་ག་གོ་འཕང་ཐོབ་པ་ལ་ལམ་བསླབ་པ་གསུམ་གྱི་ཉམས་ལེན་མ་བཅོ་བ་ལ་ལམ་བསླབ་པ་གསུམ་གྱི་ལམ་ལ་མ་ཞུགས་པ་ལ་ཐར་པ་དང་ཐམས་ཅད་མཁྱེན་པའི་ལམ་རྩ་བ་ཉིད་ནས་ཐོབ་ཅེས་མེད་ཀྱག་ཟེར་མཁན་ནི་སྐོར་ལ་གསུངས་ཅིག་དང་སྐྱོད་དེ་ནོག། ད་དེ་རིང་འདི་ཀ་ཁེ་ཏེ་ནང་གཙོ་བོ་ང་ཏང་ལུས་སུ་རྟོགས་པའི་དྲན་པ་བཞག་སྟངས་ཡང་ན་དྲན་པ་བསྟེན་སྟངས། ལུས་ལ་སོགས་པའི་ད་ག་ཁེ་ཏེ་ནང་ལུས་ངག་ཡིད་གསུམ་གྱི་སྤྱོད་པ་ཟེར་ནའང་འདྲ། དེ་ན་ཙོགས་ལ་ལུས་དྲན་པ་ཉེར་བཞག་ཚོར་བ་དྲན་པ་ཉེར་བཞག་སེམས་དྲན་པ་ཉེར་བཞག་ཆོས་དྲན་པ་ཉེར་བཞག་ཟེར་ན་འོ་དེ་ཀུན་ནི་སྐོར་ལ་གསུངས་ཏེ་ཡོངས་ཏེ་ནོག། ད་རྩ་བའི་ནང་ཁེ་ཏེ་ནང་ང་ཏང་ཤོ་ལོ་ཀ་དེ་ནེ་54པའི་ནང་དབང་ཕྱུག་ལུས་རྟོགས་དྲན་པ་བདེ་གཤེགས་ཀྱིས་གསུངས་ཏེ་བ་ལེ། ད་དབང་ཕྱུག་ལུས་རྟོགས་དྲན་པ་བདེ་གཤེགས་ཀྱིས་ཟེར་རན་པོ་ཅིག། ད་དེ་ན་ལུས་རྟོགས་པ་ཟེར་ར་ཏ་ད་ན་རོ་ཏོ་ག་ས་རྟོགས་ཟེར་མཁན་ཅིག་དང་ཡང་གའོ་ཏ་ན་རོ་ཏོ་ག་ས་རྟོགས་ཟེར་མཁན་ཅིག་གཉིས་གསུངས་ཏེ་ཡོང་འདུག། གཉིས་ཀ་ལ་ཡང་གོ་རྒྱུ་ཡོད་མཁན་ཡིན་ནོག་ཧ་ལེ། ད་སོང་པ་སང་ན་དབང་ཕྱུག་ཟེར་རན་པོ་ཅིག་རྒྱལ་པོ་བདེ་སྤྱོད་བཟང་པོ་ལ་ད་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་འབོད་མཁན་ཙོགས་ལ་ཧ་ལེ་འབོད་ས་མཛད་དེ་ཟེར་དང་། ད་འོ་ན་དབང་ཕྱུག་རྒྱལ་པོ་བདེ་སྤྱོད་བཟང་པོ་ལ་དབང་ཕྱུག་ཞུ་དགོས་ཤེས་སི་དོན་དག་པོ་ཅི་ནོག་ཟེར་ན། རྒྱལ་པོ་བདེ་སྤྱོད་བཟང་པོ་བདེན་པ་ཨིན་ན་ཟུག་གི་ང་ཏང་སྤྱིར་ག་རྒྱུ་ནོར་ལོངས་སྤྱོད་དབང་ཐང་ཆེན་པོ་དང་ལྡན་པས་ན་དབང་ཕྱུག་ཟེར་ནའང་འགྲིག་སྟེ་ནོག། གཉིས་ན་ཁེ་ཏེ་ན་རྒྱལ་པོ་བདེ་སྤྱོད་བཟང་པོ་ག་ཁེ་ཏེ་ན་བདེན་པ་རང་གི་དེ་ནེ་འབངས་འཁོར་གཡོག་རྣམས་ལ་ག་བདེན་པ་ཆོས་ཀྱི་རྣམ་གཞག་ལ་ཆོས་ཀྱི་ལམ་སྟོན་མཛད་མཁན་ནི་ཆོས་ཀྱི་རྒྱལ་པོ་བསམ་གྱིས་མི་ཁྱབ་པ་ཞིག་ཡིན་པ་སང་ན་བདེན་པ་རྒྱལ་པོ་བདེ་སྤྱོད་བཟང་པོ་ཁེ་ཏེ་ན་དབང་ཕྱུག་ཟེར་མཁན་པོ་ཅིག་ག་རྒྱུ་ནོར་ལོངས་སྤྱོད་དཔལ་འབྱོར་དབང་དུ་ཕྱུག་པའམ་དབང་ཐང་དབང་དུ་ཕྱུག་པའམ་འོ་དེ་ན་ཙོགས་ལ་ཤེས་ཡོན་ཕུན་སུམ་ཚོགས་པ་དབང་དུ་ཕྱུག་པ་ཡིན་པ་སོང་པ་སང་ན་ད་རྒྱལ་པོ་བདེ་སྤྱོད་བཟང་པོ་ལ་ཆོས་སྲིད་ དཔལ་འབྱོར་རྒྱུ་ནོར་ག་ཟུག་གི་ཆ་ན་ཡིན་ན་ཡང་ཨེ་ནི་བདེན་པ་ཕུན་སུམ་ཚོགས་པ་ཡོད་པ་སང་ན་རྒྱལ་པོ་བདེ་སྤྱོད་བཟང་པོ་ཉེ་རང་ཁེ་ཏེ་ན་དབང་ཕྱུག་ཕུན་སུམ་ཚོགས་པ་དང་ལྡན་པ་ཡིན་པ་སང་ན་ཨེ་ནི་ཁོང་ང་ད་ང་དང་བརྩི་བའི་ཚིག་གི་ཚུལ་དུ། ཡང་ན་གུས་ཞབས་ཀྱི་ཚིག་གི་ཚུལ་དུ། ཡང་མིན་ན་ཆེ་མཐོང་གི་ཚིག་གི་ཚུལ་དུ་དབང་ཕྱུག་ཟེར་ཏེ་བོས་ས་མཛད་དེ་ནོག་ཧ་ལེ། ད་དེའི་སྟེང་ན་དེ་ན་དེ་ནི་ལུས་གཏོགས་དྲན་པ་བདེ་གཤེགས་ཀྱིས་ཟེར་འདུག་ཧ་ལེ། ད་ལུས་སུ་གཏོགས་པའི་དྲན་པ་ཟེར་པོ་ཅིག་ཨེ་ནི་ག་ང་དང་ལུས་ལ་ཨེ་ནི་དྲན་པ་བསྟེན་སྟངས་ཡང་མིན་ན་ལུས་དྲན་པ་ཉེ་བར་བཞག་སྟངས་ཟེར་ཏེ། ད་ལུས་དྲན་པ་ཉེ་བར་བཞག་སྟངས་ཟེར་པོ་ཅིག་ཨེ་ནི་ལུས་དང་ཚོར་བ་དང་སེམས་དང་ཆོས་རྣམས་ཨེ་ནི་ཧ་ལེ་བདེན་པར་མ་གྲུབ་པའམ་ཡང་མིན་ན་ནི་འོ་དེ་ནི་ག་ལུས་ལ་ཨེ་ནི་དྲན་པ་བསྟེན་པའི་སྒོ་ནས་ལུས་ཀྱི་ཨེ་ནི་ག་གནས་ལུགས་མཐར་ཐུག་པའམ་ཨེ་ནི་ལུས་ཀྱི་ཨེ་ནི་ག་ཁེ་ཏེ་ན་ད་གནས་ལུགས་འམ་ཨེ་ནི་དངོས་པོའི་གནས་ལུགས་ལུས་བདེན་པར་མ་གྲུབ་པ་ལ་སོགས་པ་ལ་ཨེ་ནི་དྲན་པ་ཨེ་ནི་ཉེ་བར་བཞག་དགོས་ཏེ་ནོག་ཟེར་ན་དེ་ལ་དྲན་པ་བསྟེན་དགོས་ཏེ་ནོག་ཟེར་པོ་ཅིག་ལུས་བདག་ཏུ་མ་གྲུབ་པའམ་ལུས་བདེན་པ་མ་གྲུབ་པ་ལ་ཨེ་ནི་ཐུགས་བསམ་གསལ་དགོས་ཏེ་ནོག་ཟེར། ཅི་ཕི་ཡ་ཟེར་ན་མདང་གསུང་མཁན་ནང་ཙོགས་ལ་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པ་ལ་ལུས་དྲན་པ་ཉེར་བཞག་ལ་སོགས་པ་མ་བསྒོམས་པ་ལ་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་ཤིག་མེད་ཀྱག། དེ་ན་ཡང་ལྷག་དོན་དུ་ཨེ་ནི་ཐམས་ཅད་མཁྱེན་པའི་གོ་འཕང་ངམ་སངས་རྒྱས་ཀྱི་གོ་འཕང་ད་ཨེ་ནི་ག་ཁེ་ཏེ་ན་བདེན་པ་དེ་ནི་ང་དང་ལུས་དྲན་པ་ཉེར་བཞག་ལ་སོགས་པ་དྲན་པ་ཉེར་བཞག་ཨེ་ནི་མ་བསྟེན་པ་ལ་ཡོང་ཅེས་མེད་པ་སང་ན་གསུངས་པ་སང་ན། ལུས་གཏོགས་དྲན་པ་བདེ་གཤེགས་ཀྱིས། བགྲོད་པ་གཅིག་པའི་ལམ་དུ་ཉེ་བར་བསྟན། འོ་གསུངས་པ་སང་ན་ལུས་ཨེ་ནི་དྲན་པ་ཉེ་བར་བཞག་པ་ཟེར་ན་ལུས་བདེན་པར་མ་གྲུབ་པའམ་ལུས་ཀྱི་གནས་ལུགས་མཐར་ཐུག་པ་རྟོགས་པའི་ལམ་པོ་ཁེ་ཏེ་ན་ཨེ་ནི་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ལམ་ཡིན་མཁན་པོ་ཁེ་ཏེ་ན་ཨེ་ནི་སངས་རྒྱས་ཐམས་ཅད་ཀྱི་བདེ་བར་གཤེགས་པ་བགྲོད་པ་གཅིག་པའི་ལམ་ཟེར་པོ་ཅིག་ཧ་ལེ། བགྲོད་པ་གཅིག་པ་དེ་བ་སང་ཡང་ལྷག་པའི་ལམ་ཅིག། དེ་མ་ཡིན་པའི་ཡང་ལྷག་པའི་ལམ་ཅིག། དེ་ལ་གཞན་པའི་ཨེ་ནི་ཡང་ལམ་གཞན་ཅིག་མེད་ཀྱག་གསུངས་སོ། ཅི་མེད་ཀྱག་ཟེར་ན་སངས་རྒྱས་ཀྱི་གོ་འཕང་ཐོབ་པའི་རྒྱུར་གྱུར་པའི་ལམ་པོ་ཁེ་ཏེ་ན་འོ་ལུས་ཨེ་ནི་ག་དྲན་པ་ཉེར་བཞག་ལ་སོགས་པ་མ་བསྒོམས་པ་ལ་སངས་རྒྱས་ཀྱི་ཨེ་ནི་གོ་འཕང་ཐོབ་ཅེས་མེད་ཀྱག་གསུངས་པ་ཅིག། ཨེ་ནི་བགྲོད་པ་གཅིག་པའི་ལམ་དུ་ཉེ་བར་བསྟན་ཟེར་ན་སུས་ཟེར་ན་བདེ་བར་གཤེགས་པས། བདེ་བར་གཤེགས་པ་ཟེར་ན་ང་དང་དེ་ཡང་སྔན་ལ་ཞུས་ཏེ་ཡོངས་ཏེ་ནོག། ཨེ་ནི་སངས་རྒྱས་སི་མཚན་ཡིན་ནོག། སངས་རྒྱས་ལ་ཨེ་ནི་དེ་བཞིན་གཤེགས་པའང་ཞུ་བ་ནོག། བདེ་བར་གཤེགས་པའང་ཞུ་བ་ནོག། སངས་རྒྱས་སང་ཞུ་བ་ནོག། འོ་གསུངས་པ་སང་ན་ད་བདེ་བར་གཤེགས་པ་ཟེར་པོ་ཅིག་ཨེ་ནི་རྒྱུ་བདེ་བ་ན་འབྲས་བུ་བདེ་བར་གཤེགས་པ་ཡིན་པ་གསུངས་པ་སང་ན་རྒྱུ་བཟང་པོ་ན་འབྲས་བུ་བཟང་པོ་ཞིག་ཐོབ་མཁན་གྱི་གོ་འཕང་ཐོབ་མཁན་གྱི་སངས་རྒྱས་ཤིག་ཡིན་པ་སང་ན་གསུངས་པ་སང་ན་སངས་རྒྱས་ཚང་མའི་མཚན་ལ་ང་དང་ཅི་ཞུ་ནོག། ཨེ་ནི་བདེ་གཤེགས་ཞུ་ནོག། ད་གསུངས་པ་སང་ན་བགྲོད་པ་གཅིག་པའི་ལམ་དུ་ཉེ་བར་བསྟན་ཟེར་པོ་ཅིག། འོ་ད་ག་ཁེ་ཏེ་ན་ང་དང་ལུས་དྲན་པ་ཉེར་བཞག། སེམས་དྲན་པ་ཉེར་བཞག། ཆོས་དྲན་པ་ཉེར་བཞག། འོ་ད་འོ་དེ་ལམ་པོ་ཁེ་ཏེ་ན་སངས་རྒྱས་ཀྱི་གོ་འཕང་ཆ་ཅེས་སི་ཨེ་ནི་ལམ། སངས་རྒྱས་སི་གོ་འཕང་ཐོབ་ཅེས་སི་རྒྱུ། ཨེ་ནི་དེ་ན་གཅིག་པོ་དེ་བ་སང་ལྷག་པའི་ཡང་ལམ་ཅིག་མེད་པ་ནོག། གསུངས་པ་སང་ན་ད་ཨེ་ནི་ལུས་ཨེ་ནི་སྟོང་པ་ཉིད་རྟོགས་པའི་ལམ། ལུས་ཨེ་ནི་བདེན་པར་མ་གྲུབ་པར་བསྒོམ་པའི་ལམ་ཁེ་ཏེ་ན་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ལམ་ཡིན་མཁན་པོ་ཁེ་ཏེ་ན་སངས་རྒྱས་ཐམས་ཅད་ཀྱིས་ཧ་ལེ་སྔོན་གྱི་དེ་ནི་ག་འདས་པའི་སངས་རྒྱས་ཐམས་ཅད་ཀྱིས་ཨེ་ནི་དེ་ཡང་གཅིག་ཏུ་མགྲིན་གཅིག་ཏུ་ཨེ་ནི་གསུངས་མཁན་ནི་ལམ་ཅིག་ཡིན་ནོག་ཟེར་དང་། ད་དེ་ན་ཙོགས་ལ་འདི་ཀ་ན་ཡང་མཉམ་པོ་མཉམ་པོ་ང་དང་ཅི་ཡོང་དགོས་ས་ནོག་ཟེར་ན། ང་དང་ལུས་དྲན་པ་ཉེར་བཞག། ཧ་ལེ་གསུངས་པ་སང་ན་ང་དང་སུ་དང་སུ་ཞིག་ཡིན་ན་ཡང་འོ་ད་ག་དཔེར་ན་མདང་འདི་གི་སྔན་ལ་བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ་ཟེར་པོ་ཅིག། ང་དང་ཚུལ་ཁྲིམས་སྲུང་ཙ་ན་ཡང་ཨེ་ནི་ལུས་ཀྱི་བྱ་བ་དང་སྤྱོད་པ་ཚང་མ་ལ་ཡང་ཚུལ་ཁྲིམས་སྲུང་དགོས་འདུག། ཨེ་ནི་ངག་གི་བྱ་བ་དང་སྤྱོད་པ་ངན་པ་ངོ་སྤངས་ཏེ་བཟང་པོ་ངོ་ནས་ཡང་ང་དང་ཨེ་ནི་སྲུང་དགོས་འདུག། དེ་ན་ཙོགས་ལ་སེམས་ཀྱི་ཨེ་ནི་བྱ་བ་དང་སྤྱོད་པ་མང་པོ་ཞིག་སྲུང་ལུགས་སྲུང་སྟངས་མང་པོ་ཞིག་གསུངས་ཡོད་པ་སང་ན། འོ་ང་དང་སུ་དང་སུ་ཞིག་ཡིན་ན་ཡང་འོ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཡང་མིན་ན་སངས་རྒྱས་ཀྱི་ཨེ་ནི་ལམ་མ་ཆ་ལ་སངས་རྒྱས་ཀྱི་གོ་འཕང་ཐོབ་པ་ལ་ཨེ་ནི་ལུས་ངག་ཡིད་གསུམ་གྱི་བྱ་བ་སྤྱོད་པ་ངན་པ་ཚང་མ་སྤངས་ཏེ་བྱ་བ་བཟང་པོ་ཚང་མ་སྒྲུབ་ཡིན་ཅིག། ཨེ་ནི་ལུས་ངག་ཡིད་གསུམ་གྱི་རང་གི་བྱ་བ་དང་སྤྱོད་པ་ངོ་ལ་གོ་མའི་ཀ་དྲན་པ་བསྟེན། ཧ་ལེ་ངས་ཅི་ཅོ་རུག། ངའི་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་ཚང་མ་ཁེ་ཏེ་ན་ག་ཟུག་ཞིག་ཡིན་ན་ཆ་རུག་ཟེར་མཁན་པོ་སུ་གོ་མའི་ཀ་སོ་སོ་དྲན་པ་བསྟེན། ཨེ་ནི་གཉིས་པའི་ཀ་ཁེ་ཏེ་ན་དེ་དྲན་པ་བསྟེན་པའི་སྟེང་ན་དེའོ་དག་ས་ངས་ཅོ་མཁན་ནི་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་ཚང་མ་ཁེ་ཏེ་ན་དགེ་བའི་ཆོས་དང་མཐུན་ཏེ་ནོག་ག་ཡ་སྡིག་པ་དང་མཐུན་ཏེ་ནོག། འོ་གསུངས་པ་སང་ན་འོ་དེ་ལ་བརྟག་དཔྱད་ཅོ་ཅེས་པོ་ལ་ང་དང་ཅི་ཟེར་ནོག། ཨེ་ནི་ག་ཁེ་ཏེ་ན་ཧ་ལེ་ག་ཁེ་ཏེ་ན་ང་དང་ཨེ་ནི་དྲན་པ་དེ་མཇུག་ལ་ཨེ་ནི་ང་དང་ཤེས་བཞིན་གྱི་ཨེ་ནི་བྱ་ར་ཅོས་ཏེ། ཨེ་ནི་ག་དགེ་བའི་ཕྱོགས་ཤིག་ཡིན་ན་འོ་ད་དགེ་བའི་ཕྱོགས་པའི་ནང་བཀོལ་ཅེས། དགེ་བའི་ཕྱོགས་པའི་ནང་ད་རུང་ཡང་ཡང་ཙམ་ཉན་ཅོ་ཅེས། ཨེ་ནི་མི་དགེ་བའི་ཕྱོགས་ཟེར་ན་ཡང་ན་དེ་ན་ཆ་མ་བཅུག་ག་དེ་བ་བཀག་སྡོམ་ཅོ་ཅེས་བོར་ས་པོ་ལ་ཁེ་ཏེ་ན་ང་ཏང་སྟོད་རྒྱུད་ན་ཅི་ཞུ་ནོག། དཔེར་ན་ང་ཏང་སྡོམ་པ་སྲུང་ཙ་ན་དེ་ན་ནོག་ལུས་ངག་ཡིད་གསུམ་གྱི་བྱ་བ་སྤྱོད་པ་ངན་པ་ཚང་མ་སྤངས་ཏེ་བཟང་པོ་ཙམ་ཉན་བསྟེན་ཅེས་པོ་ལ་ང་ཏང་ཅི་ཞུ་ནོག། འོ་ན་སྡོམ་པ་སྲུང་སྟེ་ཟེར་ནོག། འོ་ད་སོང་པ་སང་ན་དག་ས་དྲན་པ་ཨེ་ནི་ཉེ་བར་བཞག་ཟེར་པོ་ཅིག་ལུས་དྲན་པ་ཉེ་བར་བཞག། འོ་དེ་ནི་ཚོར་བ་དྲན་པ་ཉེ་བར་བཞག། སེམས་དྲན་པ་ཉེ་བར་བཞག། ཆོས་དྲན་པ་ཉེ་བར་བཞག། དེ་ན་ཙོགས་ལ་ལུས་ཀྱི་བྱ་བ་སྤྱོད་པ་ཀུན་ལ་དྲན་པ་བསྟེན་ཏེ་ཤེས་བཞིན་གྱི་བྱ་ར་བཅོས་ཏེ་བག་དང་ལྡན་པར་བཅོས། ངག་གི་བྱ་བ་དང་སྤྱོད་པ་ཀུན་ལ་དྲན་པ་བསྟེན་ཏེ་ཨེ་ནི་ཤེས་བཞིན་གྱི་བྱ་ར་བཅོས་ཏེ་ཨེ་ནི་ག་བག་དང་ལྡན་པར་བཅོས། ཨེ་ནི་དེ་ན་ཙོགས་ལ་ཡིད་ཀྱི་བྱ་བ་དང་སྤྱོད་པ་ཀུན་ལ་ཨེ་ནི་དྲན་པ་བསྟེན་ཏེ་ཤེས་བཞིན་གྱི་བྱ་ར་བཅོས་ཏེ་དེ་ཀུན་ན་ཨེ་ནི་བག་དང་ལྡན་པར་བཅོས་ཟེར་ཁན་ནོག། འོ་ད་དེ་དག་ཚང་མ་བཅོས་ན་འོ་དེ་ཚང་མ་ཅི་ནོག་ཟེར་ན་སངས་རྒྱས་ཀྱི་བགྲོད་པ་གཅིག་པའི་ལམ། ཧ་ལེ། འོ་སོང་པ་སང་ན་ཨེ་ནི་ད་སངས་རྒྱས་ཀྱི་ས་ལ་ཆ་ཅེས་སི་ལམ། སངས་རྒྱས་ཀྱི་ས་ལ་ཆ་ཅེས་སི་ཨེ་ནི་བྱ་བ་ནང་སྤྱོད་པ་ཚང་མ་ཡིན་པ་སང་ན་འོ་དེ་ན་ང་ཏང་ཅི་གསུངས་ཏེ་ནོག་ཟེར་ན་འོ་བགྲོད་པ་གཅིག་པའི་ལམ། འདི་ནི་བསྒྲིམས་ཏེ་ངོམས་པ་གསུང་གིས་ཏེ། དྲན་པ་ཉམས་པས་ཆོས་ཀུན་འཇིག་པར་འགྱུར། འོ་ད་སོང་པ་སང་ན་འོ་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་ཀུན་ལ་བློ་བསྒྲིམས་ཏེ་ཟེར་ན་ང་ཏང་བསམ་བློ་ཏན་ཏན་ཏིག་ཏིག་བཅོས་ཏེ་བཏང་སྟེ་ཟེར་ཏེ་ནོག། ཧ་ལེ་བསྒྲིམས་ཏེ་ཟེར་ན་བསམ་བློ་བསྒྲིམས་ཏེ་དད་པ་བཀོལ་ཏེ་བདེན་པའི་རྩེ་བསམ་བློ་ཡང་དག་པ་བཏང་སྟེ་ཨེ་ནི་ངོམས་པ་གསུང་གིས་ཏེ་ཟེར་ན་པོ་ཅིག་འོ་ད་བདེན་པའི་ཁོ་རང་ཨེ་ནི་ག་ཁེ་ཏེ་ན་ཡང་དག་པ་སྲུང་ཨེ་ནི་ངོམས་པ་སྲུང་། འོ་དེ་ནི་པད་ད་བྱ་བ་དང་སྤྱོད་པ་ངན་པའི་ཕྱོགས་ལ་ཆ་མ་བཅུག་བཟང་པའི་ཕྱོགས་ལ་ཁྱོང་ཅེས་པོ་ཁེ་ཏེ་ན་འོ་ད་ཏན་ཏན་ཏིག་ཏིག་བཅོས་ཏེ་མ་ན་བདེན་པའི་གསལ་པོ་ང་ཏང་བསམ་བློ་བཏང་སྟེ་བློ་བསྒྲིམས་ཏེ་རིག་པ་བཀོལ་ཏེ་འོ་རྣམ་དཔྱོད་བཀོལ་ཏེ་འོ་དེ་ནི་བྱ་བ་དང་ངན་པ་བཙོག་པའི་ཕྱོགས་ལ་ཆ་མ་བཅུག་ཨེ་ནི་བཟང་པའི་ཕྱོགས་ལ་ཁྱོང་ཅེས་ལ་བསམ་བློ་ཏན་ཏན་ཏིག་ཏིག་བཅོས་ཏེ་བཏང་སྟེ་ཨེ་ནི་བྱ་བ་དང་སྤྱོད་པ་ངན་པའི་ཕྱོགས་པོ་སྤང་བཟང་པའི་ཕྱོགས་པོ་བསྟེན་ཟེར་ཏེ། འོ་ད་དེ་ན་ཙོགས་ལ་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་ངན་པའི་རིགས་ཡོངས་སུ་རྫོགས་པ་སྤང་ཅེས་བཟང་པའི་རིགས་ཡོངས་སུ་རྫོགས་པ་བསྟེན་ཅེས། འོ་དེ་བསྟེན་ན་ཅི་ཆ་ནོག་ཟེར་ན་འོ་དེ་ནི་ག་སངས་རྒྱས་ཀྱི་ལམ་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ཨེ་ནི་ལམ་ཡང་དག་པའི་ནང་ང་ཏང་འགྲུལ་ཏེ་ནོག་སོ། ད་སོང་པ་སང་ན་དེ་ན་ཅིག། དྲན་པ་ཉམས་པས་ཆོས་ཀུན་འཇིག་པར་འགྱུར། འོ་ད་ཆོས་ཀུན་འཇིག་པར་འགྱུར། འོ་ད་དྲན་པ་ཉམས་ན་ཟེར་ན་ཧ་ལེ་དྲན་པ་ཉམས་ན་ཟེར་ན་ད་ང་ཏང་བདེན་པ་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་ལ་ཨེ་ནི་ང་ཏང་དྲན་པ་ཉམས་ན་འོ་ད་དེའོ་ཨེ་ནི་ག་བཟང་པའི་ཕྱོགས་ཟེར་ན་བཀོལ་ཅེས་སི་བསམ་བློ་ཁེ་ཏེ་ན་ཉམས་ན་འོ་དགེ་བའི་ཕྱོགས་ལ་བཀོལ་ཅེས་སི་བསམ་བློ་ཉམས་ན་ཨེ་ནི་དེ་ཀ་ན་ཅི་ཆེད་ཀྱག་ཟེར་ན་ང་ཏང་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་ཚང་མ་ཁེ་ཏེ་ན་ངན་པའི་ཕྱོགས་ལ་བཀོལ་ལེད་ཀྱག། མི་དགེ་བའི་ཕྱོགས་ལ་བཀོལ་ལེད་ཀྱག། འོ་དེ་ནས་ད་དེ་བཀོལ་ན་ཅི་ཆ་ནོག་ཟེར་ན། ཆོས་ཀུན་འཇིག་པར་འགྱུར། འོ་དེ་ནི་ཆོས་ཀུན་འཇིག་པར་འགྱུར་ཟེར་པོ་ཅིག་ད་ཨེ་ནི་སངས་རྒྱས་ཀྱི་ཨེ་ནི་སའམ་སངས་རྒྱས་ཀྱི་གོ་འཕང་ཐོབ་ཅེས་ལ་ཨེ་ནི་ང་ཏང་ད་ཡོང་ཅེས་མེད་ཀྱག། སངས་རྒྱས་ཀྱི་གོ་འཕང་ཐོབ་ཅེས་སི་ལམ་སངས་རྒྱས་ཀྱི་གོ་འཕང་དང་དེའི་རྒྱུ་ཨེ་ནི་ག་ལམ་ཨེ་ནི་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ་ལ་སོགས་པའི་ཨེ་ནི་འོ་དེ་ལམ་གྱི་རྣམ་གཞག་གི་ཆོས་ཚང་མ་ཁེ་ཏེ་ན་མེད་མཁན་ཆ་ནོག། མདོར་བསྡུ་ན་དགེ་བ་ཉམས་པའི་རྒྱུ་ནོག། ཨེ་ནི་དགེ་བའི་རྩ་བའམ་དགེ་བའི་ཆོས་ཁེ་ཏེ་ན་མེད་མཁན་འཇིག་པའི་རྒྱུ་ནོག་ཟེར་པོ་ཅིག་མེད་མཁན་ཆ་ཅེས་སི་རྒྱུ་ནོག། ག་ཟེར་ན་དྲན་པ་ཉམས་པ། འོ་ད་དྲན་པ་མ་བསྟེན་ན། ཧ་ལེ་དྲན་པས་མཉམ་པར་མ་བཞག་ན་ཟེར་པོ་ཅིག་བསམ་བློ་ཏན་ཏན་ཏིག་ཏིག་བཏང་སྟེ་བློ་བསྒྲིམས་ཏེ་ཨེ་ནི་དྲན་པ་བསྟེན་པའི་སྒོ་ནས་དེ་དག་ཡང་དག་པའི་ལམ་དང་ཨེ་ནི་ཡང་དག་པའི་ཨེ་ནི་ལྟ་བ་དང་ཡང་དག་པའི་ཆོས་ལ་ཚུལ་བཞིན་དུ་མ་འཇུག་ན་ཚུལ་བཞིན་དུ་མ་སྤྱོད་ན་འོ་ད་དེ་ནི་དགེ་བའི་ཆོས་ཀུན་ཨེ་ནི་ཉམས་པར་འགྱུར་ཅེས། ཨེ་ནི་སངས་རྒྱས་སི་གོ་འཕང་ཐོབ་ཅེས་སི་རྒྱུ་ཡི་ཨེ་ནི་ལམ་རྣམས་ཐམས་ཅད་ཨེ་ནི་ཉམས་པར་འགྱུར་ཅེས། མདོར་བསྡུ་ན་ང་ཏང་སུ་དང་སུ་ཞིག་གི་རྒྱུད་ལ་ཡང་ང་ཏང་སུ་དང་སུ་ཞིག་ཡིན་ན་ཡང་དྲན་པ་ཉམས་ན། ཧ་ལེ། འོ་ད་ང་ཏང་བསམ་བློ་མ་བཏང་ན། འོ་ཏན་ཏན་ཏིག་ཏིག་བཅོས་ཏེ་དགེ་བའི་ཕྱོགས་ལ་མ་འཇུག་ན། འོ་དེ་ནས་ག་ང་ཏང་སངས་རྒྱས་སི་ས་ལ་ཆ་ཅེས་པོ་ཁེ་ཏེ་ན་ལས་སླ་མོ་ཞིག་ག་ཡོང་ཅེས་མེད་པ་སང་ན་ཨེ་ནི་དེ་ག་ན་ཁེ་ཏེ་ན་ང་ཏང་ལམ་པོ་ཁེ་ཏེ་ན་སྒྲུབ་ཉན་ན་མ་ནོག། ད་སྒྲུབ་མ་ཉན་ན་ང་ཏང་ཚང་མའི་རེ་བ་དང་འདོད་པ་ནང་ཅི་ནོག་ཟེར་ན་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ང་ཏང་བསམ་བློ་ཡིན་པ་སང་ན། ང་ཏང་དམིགས་ཡུལ་ཡིན་པ་སང་ན་འོ་དེ་དམིགས་ཡུལ་པོའི་ཀ་ང་ཏང་སླེབས་ཉན་ན་མ་ནོག། འོ་དེ་དམིགས་ཡུལ་པོའི་ཀ་ཨེ་ནི་ང་ཏང་དམིགས་ཡུལ་ནང་བཞིན་ནི་ལམ་པོའི་ནང་ང་ཏང་འགྲུལ་ཉན་ན་མ་ནོག། དེ་ཚང་མ་ཡོང་ཅེས་ལ་གོ་མ་ཁོ་རང་པོ་ཁེ་ཏེ་ན་ང་ཏང་ཅི་ཅོ་དགོས་ཟེར་ཀྱག་ཟེར་ན་འོ་ད་དྲན་པ་ཉེ་བར་བཞག་དགོས་ཟེར་ཀྱག་ཟེར་པོ་ཅིག། འོ་རང་ནང་རང་ང་དྲན་པ་བསྟེན་ཏེ་ཟེར་པོ་ཅིག་རང་ནང་རང་ང་བསམ་བློ་བཏང་སྟེ་ང་དང་རང་ནང་རང་ལམ་མི་ཀ་ན་འགྲུལ་འདུག་བ་འགྲུལ་ལ་མི་འདུག། ང་དང་རང་ཆོས་དགེ་བ་ཅོ་རུ་བ་ཅོ་བ་མི་འདུག། ངས་ཆོས་དགེ་བ་དག་ས་ངས་ཅོ་ཀ་ནས་ལུས་བཀོལ་ཀ་ནས་ལུས་ངག་ཡིད་གསུམ་པོ་ཁེ་ཏེ་ན་དགེ་བའི་ཕྱོགས་སི་ནོག་ག་མི་དགེ་བའི་ཕྱོགས་སི་ནོག། འོ་དེ་ཚང་མ་ལ་ཁེ་ཏེ་ན་ང་དང་བརྗེད་མ་བཅུག་ག་དྲན་པ་ཉམས་མ་བཅུག་ག་དྲན་པ་བསྟེན་ཏེ་ཡང་དག་པའི་ལམ་མི་ནང་ཁྲིད་ཅེས། འོ་དེ་ནས་ལམ་ལོག་པའི་ཕྱོགས་སམ་ལམ་ངན་པའི་ཕྱོགས་སི་ནང་ཆ་མཁན་པོ་ཁེ་ཏེ་ན་འདོར་ཅེས། ད་གསུངས་པ་སང་ན་ད་དེ་རིང་འདི་ཀ་ཨེ་ནི་ག་ཁེ་ཏེ་ན་ང་དང་བསླབ་བྱ་རྡོག་རྡོག་པོ་ཁེ་ཏེ་ན་ཅི་གསུངས་ཏེ་ནོག་ཟེར་ན་ད་དེ་ཡག་སྔ་ལ་ཞུས་ཏེ་ནོག། ང་དང་སུ་དང་སུ་ཞིག་ཡིན་ན་ཡང་ཚེ་འདི་དང་ཨེ་ནི་ཚེ་རབས་ཕྱི་མ་རྣམས་སུ་ཨེ་ནི་བདེན་པ་རང་ཉིད་ཨེ་ནི་ག་སྡུག་བསྔལ་ཨེ་ནི་མི་དགོས་མཁན་ཅིག་དང་བདེ་སྐྱིད་ཕུན་སུམ་ཚོགས་པ་དགོས་མཁན་ཅིག་མ་གཏོགས་ཨེ་ནི་བདེ་སྐྱིད་ཕུན་སུམ་ཚོགས་པ་མ་དགོས་མཁན་སུའང་མེད་ཀྱག་ལེ། སུ་མེད་པ་སང་ན་རང་དགོས་ཤེས་སི་གནས་སྐབས་ཀྱི་བདེ་སྐྱིད་ཡིན་ན་ཡང་འདྲ། མཐར་ཐུག་གི་བདེ་སྐྱིད་ཡིན་ན་ཡང་འདྲ། ཚེ་འདིའི་བདེ་སྐྱིད་ཡིན་ན་ཡང་འདྲ། ཚེ་རབས་ཕྱི་མ་རྣམས་ཀྱི་བདེ་སྐྱིད་ཡིན་ན་ཡང་འདྲ། དེ་ཚང་མ་ང་དང་ཡོང་ཅེས་ལ་ད་ང་དང་ཅི་དགོས་ས་ནོག་ཟེར་པོ་ཅིག། འོ་གོ་མེ་ཀ་ཁེ་ཏེ་ན་ང་དང་བསམ་བློ་ཨེ་ནི་གར་ས་གར་ལ་ཆ་མ་བཅུག་ག་དྲན་པ་ཁེ་ཏེ་ན་ཉམས་མ་བཅུག་ག་དྲན་པ་ཁེ་ཏེ་ན་ཡུལ་གཞན་དང་གཞན་དུ་འཕྲོ་རུ་མ་བཅུག་པ་དྲན་པ་ཁེ་ཏེ་ན་འོ་རང་བསམ་བློ་ཁེ་ཏེ་ན་འོ་གར་ས་གར་ལ་ག་བསམ་བློ་ཆ་ཡིན་པོ་ཅིག་དེ་འཇུག་པའི་ཀ་ངག་དང་ཡིད་ཀ་ཡིད་པོ་ལུས་དང་ངག་པོ་ཁེ་ཏེ་ན་ཁོ་རང་བཞིན་གྱི་ཆ་ནོག། སེམས་སི་ཁྲིད་དེ་ཁྱེར་ནོག། ཅི་ཡ་ཟེར་ན་དག་ས་ང་དང་ཚང་མ་ཁེ་ཏེ་ན་ང་དང་ཚང་མའི་ལུས་དང་ངག་གི་སྤྱོད་པ་ཁེ་ཏེ་ན་སུའི་དབང་དུ་སོང་སྟེ་ཡོད་ཀྱག་ཟེར་ན་སེམས་ཀྱི་དབང་དུ། སེམས་པོ་སུའི་དབང་དུ་སོང་ག་རུ་སོང་སྟེ་ཡོད་ཀྱག་ཟེར་ན་སེམས་པོ་ཉོན་མོངས་པའི་དབང་དུ་སོང་སྟེ་ཡོད་པ་སང་ན་ཨེ་ནི་ང་དང་དགོས་ཤེས་སི་བདེ་སྐྱིད་པོ་མ་ན་མ་ཡོང་བ་མི་དགོས་ཤེས་སི་སྡུག་བསྔལ་རྐྱང་ཐོག་ཏུ་བབས་ཏེ་ཡོང་ཅེས་པོ་ཁེ་ཏེ་ན་ལུས་དང་ངག་པོ་ཁེ་ཏེ་ན་སེམས་སི་དབང་དུ་སོང་སེམས་ཉོན་མོངས་པའི་ཁྲིད་པ་སོང་ན་འོ་ད་གལ་ཏེ་ང་དང་དྲན་པ་བསྟེན་ན་སེམས་ཉོན་མོངས་པའི་དབང་དུ་ཆ་མ་བཅུག་པ་སེམས་ཨེ་ནི་ག་ཉོན་མོངས་མེད་པའི་ཕྱོགས་ལ་ཁྱོང་ཉན་ན་ནོག། སེམས་ཁེ་ཏེ་ན་ཆོས་དང་མཐུན་པའི་ལམ་མི་ཀ་ན་ཁྱོང་ཉན་ན་ནོག། སེམས་པོ་ཁེ་ཏེ་ན་ཨེ་ནི་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱི་ལམ་སྟོན་བཀའ་སློབ་སལ་མཁན་ནི་ལམ་མི་ནང་ང་དང་འགྲུལ་ཉན་ཅེས་ལ་ཁྱོང་ཉན་འགྲུལ་དགོས་ཟེར་པ་སང་ན་འགྲུལ་ལ་ལ་ཁྱོང་དགོས་ཟེར་པ་སང་ན་འོ་ད་དཔེར་ན་ང་དང་གཞུང་དཔེ་ཆའི་ཕྱག་དཔེ་གཞུང་རྣམས་ལ་ང་དང་སློབ་སྦྱོང་ཅོ་སློབ་སྦྱོང་ཅོ་ཟེར་ཏེ་ང་དང་བླ་མ་སྐྱེས་བུ་དམ་པ་ཚང་མས་གསུངས་འདུག་བ་ལེ། གསུང་དགོས་ཤེས་སི་དོན་དག་པོ་ཅི་ནོག་ཟེར་ན་སློབ་སྦྱོང་མ་ཅོ་བ་ལ་ང་དང་སེམས་པོ་ཁེ་ཏེ་ན་ཉོན་མོངས་པའི་ཕྱོགས་ལ་ཆ་མཁན་པོ་ཨིན་བ་སྐྱོགས་ཏེ་དགེ་བའི་ཕྱོགས་ལ་ཁྱོང་ཉན་ན་མེད་ཀྱག། དག་ས་ང་དང་ཡང་ཁྱོང་ངི་ན་སེམས་སི་ན་ཁྱོང་ངི་བསམ་ན་ཡང་ཤོར་ཏེ་སོང་སྟེ་ཨ་འོངས་པའི་ཀ་སླེབས་ཏེ་ཡོང་ཀྱག། ཡང་ཨི་འོངས་པའི་ན་ཁྲིད་དེ་ཁྱོང་ན་ཡང་ཨ་འོངས་པའི་ན་སོང་སྟེ་ཁྱོད་ཅི་ཟེར་ན་སྐྱེ་བ་སྔན་མ་ན་སྔན་མ་ན་ཉོན་མོངས་པའི་ཕྱོགས་ལ་གོམས་གཤིས་ཡོང་། སྐྱེ་བ་སྔན་མ་ན་དག་ས་ཚུགས་པ་ཁེ་ཏེ་ན་ཉོན་མོངས་པའི་གཞན་དབང་དུ་སོང་སྟེ་ལས་འོ་དེ་ཚུགས་རྐྱང་བསགས་ནས་ཡོངས་པ་སང་ན་ཁོའི་བག་ཆགས་ངན་པ་དང་དེ་གོམས་གཤིས་ངན་པ་ཁེ་ཏེ་ན་ད་རུང་ང་དང་ལུས་ཏེ་ཡོད་པ་སང་ན་དཔེར་ན་ང་དང་ག་སྤོས་དོང་གི་ནང་སྤོས་བོར་ཏེ་སྤོས་པོ་སོང་སྟེ་མེད་ན་ཡང་དེ་དྲི་མ་ལུས་མཁན་ནང་ཙོགས་ལ་འོ་ང་དང་དག་ས་ཉོན་མོངས་པའང་ཡོད་དེ་ནོག། ཉོན་མོངས་པ་ཡོད་པར་མ་ཟད་ཉོན་མོངས་པའི་བག་ཆགས་ཁེ་ཏེ་ན་ཧ་ཅང་ཤུགས་ཆེན་མོ་ཡོད་པ་སང་ན་འོ་དགེ་བ་ཅོ་ན་ཨེ་ནི་སྣང་ཚེར་ཅེས། དགེ་བ་ཅོ་ན་ཅོ་ངན་མི་འགྲོ་ཅེས། འོ་ད་སྡིག་པ་ཅོ་ན་ཅོ་ངན་འགྲོ་ཅེས། སྣང་མི་ཚེར་ཅེས། སེམས་ལ་སྐྱིད་པོ་ཡོང་ཅེས་པོ་ཅི་ནོག་ཟེར་ན། ཉོན་མོངས་པ་དང་དེ་བག་ཆགས་པོ་ཁེ་ཏེ་ན་ངན་པ་ངོ་ནི་ང་དང་སེམས་པོ་ཁེ་ཏེ་ན་པ་ལྷ་དེ་ཧ་ལེ་དེ་ཞེན་ཏེ་འོ་དེ་ན་ཐིམས་ཏེ་ཡོད་པ་སང་ན་འོ་དེ་དབང་དུ་སོང་སྟེ་ཨེ་ནི་ད་ང་དང་བདེན་པའི་དགེ་བའི་ཕྱོགས་སྒྲུབ་པ་ལ་ཨེ་ནི་ག་ཡ་མེད་ན་ནི་གཞན་གྱི་བར་ཆད་ཀྱི་དབང་དུ་ཆ་ཅེས། ཡ་མེད་ན་ནི་རང་གི་བར་ཆད་ཀྱི་དབང་དུ་ཆ་ཅེས། འོ་དེ་ནི་བསམ་རྒྱུ་དྲན་རྒྱུ་ཅང་མེད་པ་འདུག་ན་སྐྱིད་པོ་ཙོགས་ཤིག། བསམ་རྒྱུ་དྲན་རྒྱུ་ཅང་མེད་པ་འདུག་ན་ཨེ་ནི་མ་ན་ཅང་ནག་བར་དོའང་མེད་མཁན་ཙོགས་ཤིག་ཡོང་ཡོད་པ་སང་ན་འོ་དེ་ཀ་ན་ང་དང་ཅི་ཡ་ཕུང་སྟེ་ནོག་ཟེར་ན་འོ་དེ་ཀ་ན་ང་དང་ཕུང་སྟེ་ནོག་ཨ་ལེ། འོ་ད་དག་ས་ང་དང་བདེན་པའི་དེ་ནི་དལ་འབྱོར་གྱི་མི་ལུས་རིན་པོ་ཆེ་ཡང་དག་པ་ཞིག་ཐོབ་སྟེ་ཡོད་དེ་ནོག། ད་དེ་ཐོབ་མཁན་པོ་འོ་ད་ཐོ་རེ་ཤི་ཤི་ཚུགས་པ་ང་དང་ཟེར་ནས་གོར་ལ་ཆ་མ་བཅུག་ག་བཀོལ་ཉན་ན་འོ་ད་ང་དང་ཅི་ན་ཅི་ཞིག་ཅོ་དགོས་ཏེ་ནོག་ཟེར་ན་ངའི་ལུས་ངག་ཡིད་གསུམ་གྱི་སྤྱོད་པ་ཁེ་ཏེ་ན་ག་རུ་ཆ་རུ་བསམ་སྟེ་ང་དང་རང་ན་རང་བརྟག་དཔྱད་བཅོས་ཏེ་ཨེ་ནི་བཟང་པའི་ཕྱོགས་ལ་ཆ་ན་འགྲོ་ཧ་ལ་བསམ་སྟེ་ངན་པའི་ཕྱོགས་ལ་ཆ་ན་འོ་མི་འགྲིག་ག་ནོག་ཧ་ལ་དེ་ཁེ་ཏེ་ན་བདེན་པ་འགལ་ཏེ་ནོག་ཧ་ལ་བསམ་སྟེ་ཨེ་ནི་ད་རང་ན་རང་ཙ་པིག་ཙ་པིག་བསམ་བློ་བཏང་སྟེ་རང་ན་རང་ལམ་ཡང་དག་པའི་ཀ་ཁྱོང་ན་འོ་ད་མི་གཞན་ནི་ང་དང་ལམ་མི་ཀ་ན་ཁྲིད་ཅེས་ཁེ་ཏེ་ན་མ་དཀགས་པོ་ནོག། ད་སྔན་ལ་གསུངས་ས་ལེ། ཐར་པ་བདག་ལ་རག་ལས་གཞན་གྱི་གྲོགས་ཀྱིས་ཅི་ཡང་མ་མཆིས་པས་གསུངས་སོ། འོ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་བྱ་ལ་མི་གཞན་ནི་ང་དང་བསླབ་བྱ་ཅི་གཏོང་འདི་ཟུག་ཡོང་ང་ནོག། ད་གཙོ་བོ་ང་དང་རང་ཆ་དགོས་ཏེ་ནོག། ང་དང་རང་ཉོན་མོངས་པོ་ཁེ་ཏེ་ན་ང་དང་རང་སྤང་དགོས་ཏེ་ནོག་མ་གཏོགས་ང་དང་ཡ་ཏོ་མཛའ་བོ་ངོ་ཤེས་ངོ་ནས་ཉོན་མོངས་སྤངས་ཏེ་ང་དང་ཉོན་མོངས་པོ་མེད་མཁན་ཆ་ནོག་བ་ཟེར་ན་ཆ་མ་ནོག་ལེ། ང་དང་མཛའ་བོ་ངོ་ཤེས་ངོ་ནས་ཁར་ཇི་ཟོས་ང་དང་གྲོད་པ་འགྲངས་ས་མི་ནོག་བ་ལེ། ང་དང་རང་ཡི་གྲོད་པ་འགྲངས་ས་ལ་རང་ཡི་ཁར་ཇི་ཟ་དགོས་འདུག་བ། དེ་ང་དང་མཐོང་ཅིག་དང་ཡིན་ནོག། སོང་པ་སང་ན་རང་ཡི་སྡིག་པ་སྤང་ང་ལ་སྡིག་བཤགས་པོ་སུས་ཅོ་དགོས་ས་ནོག་ཟེར་ན་ང་དང་རང་ན་རང་ཡི་ཅོ་དགོས་ས་ནོག་མ་གཏོགས་གཞན་གྱི་སྡིག་བཤགས་ཅོས་ཏེ་ང་དེའི་སྡིག་པ་དག་ཉན་ན་མེད་ཀྱག། ད་མང་ཉུང་རེ་ཨེ་ནི་ག་ང་དང་རང་གཉེན་དྲུང་པོ་ཅི་དང་དེ་ཟུག་ཅོ་ཀྱང་ཡིན་ན་བདེན་པའི་ཁོ་རང་སྡིག་པ་རྩ་བ་སྙིང་ན་མེད་མཁན་ཅོ་ལ་སྡིག་པ་རྩ་བ་སྙིང་ན་སྤང་ང་ལ་དགེ་བ་དེ་ནི་ཕུན་སུམ་ཚོགས་པ་ཞིག་སྒྲུབ་པ་ལ་གཙོ་བོ་གཙོ་བོ་སུས་ཅོ་དགོས་ཟེར་ཀྱག་ཟེར་ན་ང་དང་རང་ན་རང་ཡང་ཅོ་དགོས་ཟེར་ཀྱག་ད། འོ་སོང་པ་སང་ན་ད་དེ་རིང་འདི་ཀ་ང་དང་བསླབ་བྱའི་ནང་ཅི་གསུངས་ཟེར་ན། འོ་ག་ཁེ་ཏེ་ན་དབང་ཕྱུག་ལུས་སྟོབས་དྲན་པ་བདེ་གཤེགས་ཀྱིས། བགྲོད་པ་གཅིག་པའི་ལམ་དུ་ཉེ་བར་བསྟན། འདི་ནི་བསྒྲིམས་ན་མངོན་པར་སྲུང་བགྱི་སྟེ། དྲན་པ་ཉམས་པས་ཆོས་ཀུན་འཇིག་པར་འགྱུར། གསུངས་ཏེ་བ་སོང་པ་སང་ན། ད་ང་དང་དག་ས་འདི་ཀ་ཁེ་ཏེ་ན་ལུས་སུ་གཏོགས་པའི་ཧ་ལས་དེ་ནས་ཡན་ལག་ཚང་མ་འོ་ལ་ད་ང་དང་མི་དགེ་བའི་ངན་པའི་ཕྱོགས་ལ་ཆ་མ་བཅུག་ག་དྲན་པ་བསྟེན་པའི་སྒོ་ནས་འོ་བཟང་པོ་དགེ་བའི་ཕྱོགས་ལ་བཀོལ་ཟེར་ཏེ། འོ་དེ་ན་ཚོ་ལ་ཨེ་ནི་ངག་གི་བྱ་བ་དང་སྤྱོད་པ་ཁེ་ཏེ་ན་དྲན་པ་བསྟེན་ཏེ་ངན་པའི་ཕྱོགས་ལ་ཆ་མ་བཅུག་ག་བཟང་པོ་དགེ་བའི་ཕྱོགས་ལ་བཀོལ། འོ་དེ་ན་ཚོ་ལ་སེམས་པོའང་ཁེ་ཏེ་ན་ཨེ་ནི་ངན་པའི་ཕྱོགས་ལ་ཆ་མ་བཅུག་ག་དྲན་པ་བསྟེན་པའི་སྒོ་ནས་ཨེ་ནི་དགེ་བའི་ཕྱོགས་ལ་བཀོལ། གལ་ཏེ་ཁྱེད་རང་དྲན་པ་ག་མ་བསྟེན་ན་ནི་ཁྱེད་རང་གི་དགེ་བའི་ཆོས་ཚང་མ་ཁེ་ཏེ་ན་དགེ་བའི་བྱ་བ་ཚང་མ་ཁེ་ཏེ་ན་མེད་མཁན་ཆ་ནོག། ཚོགས་བསོད་ནམས་ཚང་མ་མེད་མཁན་ཆ་ནོག། སོང་པ་སང་ན་ད་ང་དང་འོ་དྲན་པ་ལུས་དྲན་པ་ཉེར་བཞག་སེམས་དྲན་པ་ཉེར་བཞག་ཆོས་དྲན་པ་ཉེར་བཞག་ལ་སོགས་པ་དྲན་པ་ཨེ་ནི་ཉམས་པར་མ་བཅུག་ག་དེ་དག་ཚུལ་བཞིན་དུ་ཡང་ནས་ཡང་དུ་ཨེ་ནི་གོམས་འདྲིས་བསྟེན་པ་ལ་བརྟེན་ནས་འོ་དེ་ནས་ད་ག་ཁེ་ཏེ་ན་འོ་དེ་ཚང་མ་ང་དང་ཚུལ་བཞིན་དུ་སྒོམ་དགོས་ཏེ་ནོག། སྒོམས་ཏེ་ཉམས་སུ་ལེན་ཏེ་ཨེ་ནི་དེ་ལམ་ན་ང་དང་འགྲུལ་དགོས་ཏེ་ནོག་གསུངས་ཏེ་ནོག། ད་སོང་པ་སང་ན་འོ་ད་བདེན་པའི་ཨེ་ནི་ང་དང་ཁེ་ཏེ་ན་དག་ས་ཅི་ཡོང་དགོས་ཟེར་ཀྱག་ཟེར་ན་རང་གི་ལུས་ངག་ཡིད་གསུམ་གྱི་བྱ་བ་སྤྱོད་པ་ཁེ་ཏེ་ན་བཟང་པོའི་ཕྱོགས་ལ་བཀོལ་ཅེས། ངན་པའི་ཕྱོགས་སྤང་ཅེས། འོ་དེ་ན་ཚོ་ལ་ཨེ་ནི་ད་ཐར་པ་དང་ཐམས་ཅད་མཁྱེན་པའི་ལམ་ག་ཟུག་ཞིག་བསྒྲུབ་ན་ཡང་འོ་ད་ང་དང་གི་ལུས་ངག་ཡིད་གསུམ་གྱི་སྒོ་ན་སྒྲུབ་དགོས་ཏེ་ནོག། ལུས་ངག་ཡིད་གསུམ་གྱི་བྱ་བ་ང་སྤྱོད་པ་དང་ངན་པ་ཚང་མ་སྤངས་ཏེ་སྒྲུབ་ཅེས་ཤིག་མ་གཏོགས་དེ་ལ་གཞན་པའི་ཡང་ཐར་པ་དང་ཐམས་ཅད་མཁྱེན་པའི་ཡང་གོ་འཕང་ཡང་ཟུར་དུ་གཞན་དག་ཅིག་བཙལ་ཅེས་ཅང་མེད་ཀྱག་ལེ། སོང་པ་སང་ན་ད་དེ་རིང་འདི་ཀ་ཚང་བོ་རིན། ཨེ་ནི་ཚང་མ་ལ་ཐུགས་རྗེ་ཆེ། ཇུ་ལེ།